ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ. ܫܠܡܐ ܘܫܦܩܬ ܕܡܪܢ ܝܫܘܥ ܡܫܝܚܐ ܗܘܐ ܥܡܘܟܘܢ ܟܠܘܟܘܢ ܡܘܚܒ̈ܐ ܘܚܙܝܢ̈ܐ ܘܦܪ̈ܓܢܢ ܥܠ ܦܬܐ ܕ The Light from the East YouTube and Facebook channels. ܒܬ ܐܬܚ ܠܘܟܘܢ ܒܚܠܩܬܐ ܚܕܬܐ ܘܚܕܒܫܒܐ ܕܐܫܬܐ ܕܕܢܚܐ، ܘܫܪܚ ܡܢ ܥܘܢܝܬܐ ܕܩܢܟܐ، ܐܝ ܕܝܠܗ ܒܩܠ ܣܗܕ̈ܐ ܒܪܝܟܐ ܕܪܒܐ ܓܗ̈ܐ ܒܐܬܝܐ ܝܠܗ ܐܘܐ ܩܠܐ ܓܘ ܕܐܢܝ ܫܒܘܥ̈ܐ. ܘܐܝ ܝܠܗ ܚܕ ܡܢ ܩܠ ܣܗܕܝ̈ܬܐ ܓܘ ܣܠܘܛܢܐ ܡܫ ܪܒܐ ܩܠܐ ܣܢܝܐ ܝܠܗ. ܐܝܬ ܠܗ ܗܠܒܬ ܬܪܝ ܩܠܢ̈ܐ، ܚܕ ܝܠܗ ܕܗܘ ܩܠܐ ܥܝܕܝܐ ܕܙܡܪܚ ܠܗ، ܗܘ ܐܚܪܢܐ ܝܠܗ ܩܠ ܕܝܪܒܟܪ. ܠܐ ܝܠܗ ܣܢܝܩܬܐ ܕܙܡܪܢ ܠܗ ܣܒܒ ܠܐ ܝܠܗ ܕܥܕܬܐ. So ܙܡܪܚ ܠܗ ܐܚܟܝ ܒܚܕ ܩܠܐ ܩܕ ܦܐܫ ܗܘ ܐܨܠܝܐ ܓܘ ܥܕܬܐ. ܘܗܕܟܐ ܝܠܗ ܩܠܐ. ܝܗܒܬ ܕܟܠܟ ܐܬܐ ܪܒܝ ܡܘܗܒܬܐ ܕܠܘܬ ܡܝܘܬܐ، ܡܪܐ ܡܪܚܡܢܐ، ܒܡܝܐ ܘܪܘܚܐ ܠܒܫܬܐ، ܒܠܚܡܐ ܘܦܓܪܟ ܐܘܟܠܬܐ، ܘܕܡܟ ܚܝܐ ܩܕܫܬܐ، ܥܡ ܪܘܚܢܐ ܚܠܛܬܢ ܡܢ ܐܪܥܐ ܠܪܘܡܐ ܥܣܩܬܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܨܠܝܒܐ ܕܡܫܝܚܐ ܩܛܠܐ ܠܗ ܚܛܝܬܐ، ܩܛܠܐ ܠܗ ܟܝܢܐ، ܘܕܗܪ ܟܢܫܐ ܕܚܙܝܐ ܒܣܚܘܬܐ ܕܪܫ ܩܝܣܐ، ܕܣܓܕ ܠܐܬܪܢ ܚܣܝܢܐ، ܓܒܪܐ ܕܬܠܝ ܙܩܝܦܐ ܠܣܛܢܐ ܘܡܘܬܐ ܡܚܒܠܢܐ. ܐܘܐ ܝܗܘܐ ܩܠ ܣܗܕ̈ܐ ܒܪܝܟܐ. ܚܪܬܐ ܐܝܬܠܢ ܙܘܡܪܐ ܒܨܠܝܒܘܟ، ܘܚܪܬܐ ܐܝܬܠܢ ܥܘܢܝܬܐ ܕܪ̈ܙܐ ܒܩܠ ܕܡܪܐ ܕܟܠܗ. ܡܢܕܪܫ ܗܪ ܐܘܢ ܝܠܗ ܥܒܕܐ ܝܠܗ repeat. ܘܗܕܟܐ ܟܐ ܦܐܫ ܙܡܝܪܐ. ܠܘܬܟ ܡܪܢܝܬܐ ܟܠ ܒܨܪ ܫܘܩܢ ܚܘܒܠ ܚܘܠܝܐ، ܒܙܘܦܐ ܕܝܠܟ ܢܬܚܒܪܢ. ܦܓܪܐ ܕܚܛܝܬܐ ܟܕ ܡܬܐ ܘܡܝܘܬܐ ܕܥܝܢ̈ܐ ܡܘܒܠܐ ܘܐܢܚ ܝܘܩܪܐ ܕܚܘܒܝܟܘܢ. ܣܒܬ ܚܣ ܘܡܢ ܡܕܒܚܐ ܓܡܘܪܬܐ ܕܠܡܘܝܐ ܚܣܝܬ. ܐܘܐ ܩܠܐ ܕܡܪܐ ܕܟܠܗ ܡܨܝܬܘܢ ܙܡܪܝܬܘܢ ܒܚܕ ܩܠܐ ܕܐܚܪܢܐ، ܩܠܐ ܕܐܣܛܦܢܘܣ ܐܘܪ ܚܕܪܫ. ܒܣ ܗܠܒܬ ܐܘܐ ܠܐ ܝܠܗ ܩܠܐ ܐܨܠܝܐ، ܒܣ ܡܨܝܬܘܢ ܙܡܪܝܬܘܢ ܒܚܙܝܬܘܢ ܝܠܗ ܩܠܐ ܩܛܝܥܐ. ܙܐ، ܗܕܟܐ ܟܐ ܦܐܫ ܙܡܝܪܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܠܘܬܟ ܡܪܢܝܬܐ ܟܠ ܒܨܪ ܫܘܩܢ ܚܘܒܐ ܕܚܘܠܝܐ، ܒܙܘܦܐ ܕܝܠܟ ܢܬܚܒܪܢ. ܦܓܪܐ ܕܚܛܝܬܐ ܟܕ ܡܬܐ ܘܡܝܘܬܐ ܕܥܝܢ̈ܐ ܡܘܒܠܐ ܘܐܢܚ ܝܘܩܪܐ ܕܚܘܒܝܟܘܢ. ܣܒܬ ܚܣ ܘܡܢ ܡܕܒܚܐ ܓܡܘܪܬܐ ܕܠܡܘܝܐ ܚܣܝܬ. ܡܨܝܬܘܢ ܒܕܐܗܐ ܩܠܐ ܙܡܪܝܬܘܢ، ܐܚܟܝ ܗܘ ܩܕܡܝܐ ܝܠܗ ܗܘ ܐܨܠܝܐ ܕܝܗ. ܗܠ ܐܟܐ ܒܬ ܐܬܚ ܚܘܬܡܐ ܕܐܗܐ ܫܒܘܥܐ، ܕܝܗܘܐ ܚܕܒܫܒܐ ܕܐܫܬܐ ܕܕܢܚܐ، ܬܗܘܐ ܒܘܪܟܬܐ ܥܠܘܟܘܢ ܕܥܡܕܐ ܕܡܪܢ. ܗܘܐ ܒܪܝܟܐ ܘܣܓܝܕܐ ܘܫܟܝܪܐ ܫܡܐ ܕܡܪܢ ܥܠ ܟܠ ܡܢܕܝ ܕܝܗܒܠܢ ܝܘܡܐܝܬ، ܡܨܚ ܡܟܡܠܚ ܠܕܐܢܝ ܦܘܠܚܢ̈ܐ، ܘܕܗܘܐ ܩܐ ܚܩܪܐ ܘܒܢܝܢܐ ܕܥܕܬܐ ܩܕܝܫܬܐ ܘܩܐ ܚܩܪܐ ܕܫܡܐ ܕܡܪܢ ܝܫܘܥ ܡܫܝܚܐ. ܡܪܢ ܒܪܟ ܠܘܟܘܢ ܘܥܡܘܟܘܢ، ܬܟܪܝܬܘܢ ܠܝ ܓܘ ܨܠܘܬܘܟܘܢ. ܐܡܝܢ.